ເວລາໃດເຮົາທີ່ມີສະຕິຮູ້ຢູ່ໃນລົມຫາຍໃຈເຂົ້າອອກນີ້ ມານທັງຫຼາຍບໍ່ອາດສາມາດທຳອັນຕະລາຍເຮົາໄດ້. ເຮົາຊິມີຄວາມເປັນທິບອັນເກີດຈາກລະຫວ່າງກາງອົກເຮົານີ້ວາໜຶ່ງ. ແມ່ນເຈົ້າກຳນາຍເວນ ແມ່ນອຸບັດຕິເຫດອັນຕະລາຍໃດໆກໍຊ່າງທັງສິ້ນ ຖ້າຄົນຊົງຊານຢູ່ໃນຂະນະນັ້ນ ຊົງຊານ ເອີ້ນວ່າຊົງຊານກໍໄດ້ ຈະເລີນຊານ ຈະເລີນສະຕິປັດຖານສີ່ນີ້ລະ ເອີ້ນວ່າຈັ່ງຊີ້ກໍໄດ້ ໄດ້ທັງນັ້ນ ເອີ້ນວ່າສະມາທິກໍໄດ້ ຄວາມສະຫງົບໃນຂະນະນັ້ນທີ່ມັນເກີດຂຶ້ນ ເຈົ້າກຳນາຍເວນມາໄດ້ບຸນ ອະໂຫສິກຳໃຫ້ເຮົາ ເກີດກາຍເປັນມິດກັນ ເທວະດາກໍເຂົາຮັກສາ ເຂົາຮູ້ຢູ່ແລ້ວເທວະດາ ແລ້ວກໍບໍ່ຕ້ອງຫ່ວງເລື່ອງຄຳວ່າ ສິນກູບໍ່ດີ ສິນກູບໍ່ບໍລິສຸດ ໃນຂະນະນັ້ນນະ ຖ້າຄົນທຳຄວາມສະຫງົບເຂົ້າແລ້ວ ໃນລົມຫາຍໃຈຂອງເຈົ້າຂອງໄດ້ ນີ້ ຮູ້ ເປັນຜູ້ມີສະຕິ ຮູ້ຢູ່ໃນປັດຈຸບັນນະຂະນະ ຫາຍໃຈເຂົ້າ ຫາຍໃຈອອກ ຫາຍໃຈເຂົ້າ ຫາຍໃຈອອກ ທີນີ້ ພວກເຈົ້າກຳນາຍເວນໄດ້ບຸນໄປ ໄດ້ບຸນໄປ ໝູ່ເທວະດານີ້ເຂົາເຫັນຢູ່ແລ້ວ ເຂົາກໍເລີຍມາໃກ້ເຮົາ ສະຖານທີ່ນັ້ນເປັນສະຖານທີ່ອັນເປັນທິບ ແລະ ຄິດຢູ່ບໍ່ວ່າສັດທັງຫຼາຍອັນເປັນພວກອັນສຳພະເວສີ ຫຼືວ່າເທວະດາພານກໍມີເດ້ ຊິເຂົ້າມາໃກ້ເຮົາໄດ້ບໍ່? ເຂົ້າບໍ່ໄດ້ ເພາະຜູ້ໃຫຍ່ລົງມາ ນັ້ນແຫຼະ ເປັນຊັ້ນ ເຂົາບໍ່ໄດ້ມາເຝົ້າເຮົາດອກ ເຂົາຢູ່ໃຜຢູ່ມັນ ແຕ່ວ່າກະແສແຫ່ງແສງອັນເປັນທິບ ຖ້າຊິເວົ້າແສງອັນເປັນທິບ ອາດຈະເປັນປະກາຍຂາວນວນ ຫຼືວ່າປົນທອງໆ ສ່ອງກະຈາຍອອກໄປຈັ່ງຊີ້ ແສງຕົວນີ້ແຫຼະຊິນຳເຂົາມາເອງ ມາກໍ ໂອ້ ມາໂມທະນານຳ ຜູ້ນີ້ເປັນຄົນດີເດີ ຜູ້ນີ້ເປັນຄົນດີເດີ ກໍຄຸຍຕໍ່ປາກໆໆໆກັນໄປ ນັ້ນແຫຼະ ຈຶ່ງວ່າໄດ້ຮັບການປົກປ້ອງຄຸ້ມຄອງອັນໜຶ່ງ ແລະ ກິດຈະການງານ ການຄ້າ ການຂາຍ ການໜີ້ ການສິນ ຄວາມຂັດຂ້ອງ ຂ້ອງຄາໃນທາງການທຳມາຫາກິນ ມັນຊິສະດວກໄປເອງ. ເຮັດລອງເບິ່ງ ບໍ່ເກີນ 4 ເດືອນ ປ່ຽນແປງແນ່ນອນ. ປ່ຽນແປງ. ແຕ່ເກົ່າເຮົາເຄີຍໄປທຳທານທຳບຸນໝ່ອງຫັ້ນໝ່ອງນີ້ ມີແຕ່ຂໍ້ກັບຂໍ້ ແຫຼກັບແຫຼເນາະ. ໄປຫາພິທີສະເດາະເຄາະ ໄປຫາພິທີອີ່ຫຍັງ ຊະຕາຕໍ່ອາຍຸອາເຍີະອີ່ຫຍັງ ໂອ້ຍ ສາລະພັດສາລະເພ ກໍຍັງຄືທຸກຢູ່ຊັ້ນ ແມ່ນບໍ່ລະ? ກໍຍັງຄືມີຄວາມເຮົາຮ້ອນກັງວົນເລື່ອງນັ້ນເລື່ອງນີ້ ແບບນັ້ນແບບນີ້ຢູ່ແໝ ຍັງຄິດມາກ ຄິດບໍ່ເຊົາຢູ່. ສະນັ້ນເລີກຄິດ ເຂົ້າໃຈບໍ່ລະ? ລອງກັບມາຢູ່ກັບລົມຫາຍໃຈລອງເບິ່ງ ນັ້ນແຫຼະ ມັນຊິສະຫງົບເອງດອກ. ຂໍໃຫ້ເປັນຜູ້ມີສະຕິຮູ້ຢູ່ ຫາຍໃຈເຂົ້າຫາຍໃຈອອກ ທີ່ພວກເຮົາຝຶກຝົນກັນຢູ່ດຽວນີ້ ເລີຍຫາວິທີ ໃຫ້ຫຼັກສູດເລີ່ມຕົ້ນແລກ ເອົາພື້ນຖານແລກໃຫ້ ສ້າງເຫດໃຫ້ກ່ອນ. ພວກເຈົ້າໄປຮັກສາເຫດນີ້ໃຫ້ດີ ຜົນມັນຊິໄປເອົາເອງ. ຜົນນັ້ນຍ່ອມເກີດຈາກເຫດ ຄືພວກເຮົາຝຶກຢູ່ນີ້. ຖ້າຜູ້ໃດອັນ ຢ່າເພິ່ງເມືອເດີ ຜູ້ຊິເມືອກໍເລີຍ ຊິໃຫ້ຝຶກການຊົງຊານ ຈະເລີນອານາປານະສະຕິກໍແມ່ນ ຈະເລີນຊານກໍແມ່ນ ຈະເລີນ ແມ່ນທັງເບິດນັ້ນແຫຼະ. ໃຫ້ເປັນເຄື່ອງຢູ່ສາກ່ອນ ກໍຄືຈັບລົມຫາຍໃຈໄດ້ກັບເຮັດໃຫ້ອຸນາໂລມມັນເກີດຂຶ້ນສາກ່ອນ. ອຸນາໂລມຄືອາການປີຕິ ນັ້ນແຫຼະ ບຸນອັນເກີດຈາກຈິດສະຫງົບ. ຈິດບໍ່ມີຮູບຮ່າງຕົວຕົນ ແຕ່ວ່າເກີດຄວາມສະຫງົບ ປາສະຈາກການຄິດໄດ້ແລ້ວ ແຜ່ອອກມາທາງຮ່າງກາຍເຮົາໄດ້. ນີ້ແຫຼະ ພວກເຈົ້າຊິ ຜູ້ໃດເຮັດໄດ້ຊິໄດ້ຮັບຄວາມຮູ້ສຶກໃນຕົວນັ້ນເອົາເອງດອກ. ແລ້ວພາກັນໄປຮັກສາຕົວນີ້ໄວ້ເປັນເບື້ອງຕົ້ນ ຮັກສາໄປເລື້ອຍໆໆ. ຮັກສາຫຍັງ? ຮັກສາລົມ ຮັກສາລົມຫາຍໃຈເຈົ້າຂອງນັ້ນແຫຼະ. ມື້ໜຶ່ງ ມື້ໜຶ່ງຈັກເຮັດສາມສີ່ເທື່ອ. ແຕ່ວ່າຢ່າງທີ່ວ່ານັ້ນແຫຼະ ຖ້າເຮົາເຮັດເປັນແລ້ວ ຈຸດສຳຄັນຄືອາລົມຈິດສຸດທ້າຍກ່ອນທີ່ຈະຫຼັບ ຂໍໃຫ້ຫຼັບໃນລົມຫາຍໃຈ ຫຼັບໃນການບໍ່ຄິດ. ຖ້າຕື່ນເຊົ້າມາມັນຊິຕໍ່ເນື່ອງກັນເອງ. ຄືວ່າຫຼັບຕອນຫາຍໃຈເຂົ້າຫາຍໃຈອອກ ຫຼັບຕອນຫາຍໃຈເຂົ້າ ຕອນຕື່ນຂຶ້ນມາປຶບ ມັນຊິຮູ້ເມື່ອໂຕຕອນຫາຍໃຈອອກທັນທີໂລດ. ແຕ່ຝຶກສາກ່ອນເດ້ ຝຶກສາກ່ອນ ເຮັດໃຫ້ມັນເປັນສາກ່ອນ. ຢ່າເພິ່ງເອົາຜົນມັນເລີຍ ໃຫ້ທຸກຄົນຮັກສາເຫດ ຄືຕົ້ນຂອງມັນ. ຕົວນີ້ແຫຼະ ຈັ່ງວ່າໃຫ້ພວກເຈົ້ານັ້ນຝຶກສາກ່ອນຈັ່ງເມືອ. ຜູ້ຊິເມືອກໍດີເດີ ຜູ້ຊິຢູ່ກໍເອົາ. ບັດນີ້ກະ ເຮົາກະເຂົ້າຫາກັນລະຍານະມິດ ຜູ້ເຂົາຊຳນານແນວນີ້ນຳ. ເຮັດເປັນແລ້ວປຶບ ຂໍຄຳປຶກສາ ໃຫ້ເຂົາແນະນຳເທັກນິກໃຫ້ ວ່າເຮັດຈັ່ງໃດ ພວກເຈົ້າຄືຢູ່ກັບລົມຫາຍໃຈໄດ້ເຖິງ 24 ຊົ່ວໂມງ ມັນເຮັດຈັ່ງໃດ? ແລະ ອານາປານະສະຕິນີ້ ຢູ່ກັບລົມຫາຍໃຈໄດ້ປາສະຈາກການຄິດ. ບາດນີ້ ພວກເຈົ້າຊິຮູ້ຈັກຫັ້ນດອກ ນິບພິທະ ເກີດຄວາມເບື່ອໜ່າຍແບບໃດ ແລ້ວກໍນິບພຸດທະອີກ ຮູ້ຄວາມດັບແບບໃດ ນິບພຸຕິອີກ ນິບພານຊົ່ວຂະນະເປັນແບບໃດ ພວກເຈົ້າຊິເຂົ້າໃຈເອງ. ນິບພານຊົ່ວຂະນະ ນິບພຸຕິ ແປວ່ານິບພານຊົ່ວຂະນະໜຶ່ງ ແມ້ເສີ້ຽວວິນາທີ ແລ້ວມັນຊິຄ່ອຍໆຕໍ່ເນື່ອງເອງ. ແລ້ວຮັກສາໄປເລື້ອຍ ຂຶ້ນຢູ່ກັບບາດນີ້ ມື້ນີ້ອາດຊິນິບພຸຕິນີ້ ໝາຍເຖິງນິບພານຊົ່ວຂະນະ ດັບຄວາມຍິນດີພໍໃຈຕົວດຽວຊົ່ວຂະນະໜຶ່ງ ແລ້ວເຮັດຈັ່ງໃດຊິຕໍ່ໄປເລື້ອຍໆ ເລື້ອຍໆ ແລ້ວຈັ່ງໄປຄ່ອຍແຊກຊຶມເອົານຳຜູ້ເຂົາຊຳນານ. ພວກເຈົ້າຜູ້ຍິງຄືກັນ ຄຸຍກັບຜູ້ຍິງພວກນັ້ນ ກໍຈະສ້າງເບື້ອງຕົ້ນໃຫ້. ຖ້ານາງເຮັດໄດ້ຫຼາຍ ຂ້ອຍຊິສູນ ຂ້ອຍດ່າໂລດ. ພວກປະສາດໂລດເດ້ ຂ້ອຍ ທັງເຖົ້າຂ້ອຍທັງດ່າຮຸນແຮງເນາະ ທັງເຖົ້າທັງປະສາດ ຈັ່ງຊັ້ນເດ້. ນີ້ແຫຼະ ມາຝຶກເອົາ ຝຶກແລ້ວອະ ບາດນີ້ບໍ່ຕ້ອງໄປຫາບຸນທີ່ໃຫນ ຫາທີ່ຮູດັງເຈົ້າຂອງ ລົມຫາຍໃຈເຈົ້າຂອງ ເຮັດໄດ້ຕະຫຼອດການທຸກເມື່ອພ້ອມ. ເຮົາມາສັງເກດເບິ່ງເດີ ພວກເຮົາຊິທຽບບໍ່ ຄືຫຼວງປູ່ໝັ້ນ ຫຼວງປູ່ບົວເຮົາ ໄປສ້າງກະຖິນຜ້າປ່າຢູ່ໃສ ມີຢູ່ບໍ່? ແມ່ນບໍ່? ໄດ້ຂາຍນັ້ນຂາຍນີ້ ໄປເຮັດນັ້ນເຮັດນີ້ຢູ່ໃສ? ບໍ່ເລີຍ ລ້ວນແລ້ວແຕ່ຢູ່ໃນລົມຫາຍໃຈ. ແລ້ວສິ່ງທັງຫຼາຍເຫຼົ່ານັ້ນທີ່ເພິ່ນບໍ່ຢາກໄດ້ ມັນຄືໄດ້ຫື? ເຄີຍຄິດຢູ່ບໍ່? ເພິ່ນບໍ່ໄດ້ໄປເຮັດກະຖິນ ເພິ່ນບໍ່ໄດ້ເຮັດຜ້າປ່າ ເພິ່ນບໍ່ໄດ້ໄປເຮັດອີ່ຫຍັງ ເພິ່ນມີແຕ່ຢູ່ໃນປ່າໃນດົງ ແລ້ວກໍຮູ້ຢູ່ກັບລົມຫາຍໃຈ ຫາຍໃຈເຂົ້າພຸດ ຫາຍໃຈອອກໂທ ຢູ່ພໍສ່ຳນັ້ນເນາະ. ບາດເພິ່ນສຳເລັດແລ້ວ ແນວເພິ່ນບໍ່ຢາກໄດ້ນັ້ນນະ ມີແຕ່ຜູ້ເອົາມາໃຫ້ເນາະ ແມ່ນບໍ່ລະ? ວ່າພວກເຮົາລະແລ່ນຫາຢູ່ຊັ້ນ ຈັກສະເດາະເຄາະສະແດະແຄະ ຫາເຊົ່າ ຫາຊື້ເອົາພະປະຈຳວັນເກີດໝັ້ງ ແລ່ນຫາເອົາພະທາດພະເທີດໝັ້ງເນາະ ຢາກໄດ້ຫຼາຍ ຂີ້ມູກນ້ຳລາຍເພິ່ນຊື່ໆ ເພິ່ນເອົາຖິ້ມບໍ່ແຮງແລ້ວກໍເລີຍເນາະ ເອົາມາແລ້ວກໍຍັງມາທຸກຢູ່ຄືເກົ່າຢູ່. ຍັງມາດ່າລູກຫຼານແວດໆຢູ່ ນັ້ນຍາຍເຖົ້າໆ ມັນຄັກ ຈັ່ງຊັ້ນແຫຼະ. ຍັງມາອັນນັ້ນ ຍັງມາຈົ່ມອັນນັ້ນຈົ່ມນີ້ ສູເບິ່ງນະ ເພິ່ນວ່າຕອນຕື່ນສາຍຫຼາຍ ບໍ່ຢາກອາຍເຂົາບະ ພຸ້ນເຂົາຮັ່ງເຂົາມີ ວ່າ ເບິ່ງດູນັ້ນນະ ທຳມະດາບໍ? ເປັນຈິງເດ້ ທຸກຄົນນັ້ນແຫຼະ ເປັນທຸກຄົນນັ້ນແຫຼະ. ບາດບໍ່ຢາກໄດ້ ຄັນໄດ້ເດ້ ມັນເປັນຈັ່ງຊັ້ນແຫຼະ. ແຕ່ວ່າມາຝຶກເອົາ ຝຶກເບື້ອງຕົ້ນ ມັກເປັນຕົ້ນ ຜົນເປັນປາຍ. ຂໍໃຫ້ໄດ້ຕົ້ນເຫດມັນສາກ່ອນເຖາະໜ້າ ຜົນມັນຊິເກີດຂຶ້ນຈາກເຫດເອງດອກໜ້າ. ເອົາ ພໍລະ.